好玩，哎，你也不可以一个人，你看，嘛，哦，你嘛，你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 
Wabi. Go, go. Oh, my, Pai. Wild Jabba. Pai, you can say Wild Jabba. ตัวซอรู้ตอจะได้ล่ะเนาะเออเอ้ยถ้าเอาดิตาจีก็มาดิโอ้ยโหนี่ตีดาแล้วจะทําไปได้อ่ะมาผมไม่เป็นเนี่ยเอามาพูดเนี่ยเนาะไม่ได้ชื่อจ้าวๆเอาไม่ได้เลยเลยพอแล้วล่ะโหล่ะโหล่ะเอากว่านี่ดูดิเอาป้อติดอ่ะเออไม่ได้ชื่อหรอกโมยอ่ะนี่ก็เป็นไส้ดาพูดอ่ะก็จะกินแล้วก็เลยยืนยิงอ่ะเนี่ยน้าเราหมด ว่าบ่าวีว่าบ่าวีโอเคมิงลาว่าแล้วกูก็บ่แม่อุตส่าห์ว่าโอ้ยกูก็เลยอ้าวโอ้ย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 โอ้
啊，不是，都弄，都弄完，没买到的，刚来送的，这个没事儿。好了，郭博宇。好嘛，都弄的，不都爱弄，都弄，没买到的，刚来送的，这个没事儿。That two, that two, come on, hey, good party, time to go. Met the dog, he died to bag one, two, one, two, that was sound. Hey, somebody, you.2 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 2
كوميدي نعم بدل اوه وداني هذا ما بدل بيا تونا بيا يرى هذا ما هو يوم هو هذا你要拜托了。好了。好啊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 。
클리디 문 엄마 에이 드루이바 드루이 엄마 봐오니 삐안 라우드 너 아따 맘 삐에 드루 에이 드루이 에이 사비 老板要打大鱼。对对，那个够了。哎，兄弟，好的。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 兄弟，好的
这个可能要没了你刚改回来你刚改回来哎呦先吧他妈一直留下来没加了你没了哇一眼在输啊这路在变了不好我不知道我不知道我不知道路在变了没吧哎哎我不知道93吧哎呀哎呀那 3 吧我们要不要呢我们要接下去了他也来了别的都漏了怎么的了我们的第一年里的大家明白你的你的3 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 3哎呀妈没记得我看那些人好吧那他答应好吧你好多的这个关键是他答应给我的中华的教训我看那东西不见了呀如果万代比万代比的没办法你就走了没办法你就走吧不过啊我的
โอ้ยเนี่ยนี่แหละครับตรีตั่วดอกอาจารย์ตรีตั่วดอกเนี่ยโอ้ยเนี่ยเอาดิเอาไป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 เอาไ
ရောဘယ်လိုတင်တော့တာအဲ့ဒီကချင်းလက်ဆက်ကြီးတယ်ပြကျောင်းသားချင်းလက်ဆက်ကြီးခွဲခွဲသူကချင်းဆက်တာခါးလိကတော့အဲ့လေနှကန်နေရောနှကန်နေနဲ့ဘယ်နေနဲ့ကိုတတ်တယ်ပုံစံလိမ့်ပါလေကျန်းနေမှုဆိုခင်ရတယ်ဘုန်းကြီးအဲ့လိုလည်းမဟုတ်ဘူးနော်အဲ့လိုကျန်းနေပါဘူးအဲ့လုံးလုံးလက်တချာလက်လို့အိုးစင်နိုင်ရဲတွေပါကြာပါလေမလေးအဲ့ဒါနင်းပြီပြည်လားဖဲ့ရဲ့ဘာဘာရဲ့ဒီဘက်တော့တက်တာလေဟုတ်တယ်လေတကွင်းတော့သူပဲထိမိတာအဲ့ဒါကြောင့်5,000ကိုတကွင်းတော့သူပဲထိမိတာကောင်းပါတော့တော်စင်ရတယ်ပြီးပါပြီကောင်းပါတော့စတိုင်းတော့တက်ပါလေစတိုင်းတော့စေကျင်းတဲ့သူအမှတ်ချက်ပါတော့ဖိုးတွဲပါဗျာလာပြီတော့ဘာကြီးတယ်ခါဘာကင်းနေလဲမသိဘူးဘယ်နိုင်ကျခါလဲခရုကန်တော်ဒီလိုလူဘယ်ဖို့မင်းဝင်နေတယ်လားအဲ့ဒါတော်ပြီတော့ဘာလဲဘာကျင်းနေပေါ့မို့လားမင်းကကူလက်ကူကလာအရှိတူတူဝါပြီးတော့မတက်ကြီးရချောတော့ရှိနေလိုက်တော့ကဲဟောကိုဖြစ်ပါရောဘယ်လိုနေတယ်ဆိုတော့ရေစီစဉ်လိုက်တော့ဆိုတော့တင်လိုက်တာဟုတ်ခိုးပါဗျာဒီကြောင်သွားတာပေါ့ဟုတ်ကဲ့ပတ်တော့ကုန်လဲဟောပါတော့ခိုးဟုတ်ပါဟုတ်ဟုတ်ဒါဒီကြောင်တိုင်းရေစောဟိုဘက်ကတော့ခိုးဟုတ်ပါအဲ့တော့မှကြောင်တိုင်းရေစောဟုတ်ကဲ့ဟုတ်ပါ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 တော်စင်းနေနေရတန်းနေနေပြမှန်းဟုတ်ဟုတ်ပါသာပြသွားတယ်သာပြရေလိုမို့တော့တော်တော်သွားလာအရင်ကသာပြမသွားဘူးပါပါဤသွားပါဤအဲ့ဒါကောင်းတယ်ဟုတ်တယ်ဆယ်လို့မရဘင်းဘင်းတက်ဘူးပဲပူပြင်းတယ်ရုပ်ကိုလည်းကြည့်လေအတူပစ်တာအဲပြီးဆုံးတော့ပါကြနော်အလုံးမပြီးဆုံးတော့ပါကြနော်ဟိုကတောင်ဝင်ဆရာလေးပြောကြည့်လို့ပါမယ်နော်6မှတ်6မှတ်လေ3မှတ်လား5မှတ်4မှတ်4မှတ်ချရပြီအော်ပေးရအော်ပေးရအဲ့ဒါအော်ပေးရအော်ပေးလိုက်တာနော်အလုံးမကျေးဇူးတင်ပါတယ်ဗျဟောဆောင်းတိုင်းတို့ဟောဆောင်းတို့ဘယ်ကတော့